ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງທາງເສງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 2 ເດືອນທັນວາ 2025 ນີ້ຄະ. ຕອນດາໃນລາຍການຂ່າວຄະ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ປະຕິມາຍສູງຊຶງໃຕ້ ທັບຊຶກຊຶງໃຕ້ SSPP SSA ແລະ ທາງຊຶກເກົາກ້າງ MNDAA ເຂົາ ໄດ້ເປັນປາງຕຶກກັນຮາວແຮງທີ່ໃນເອີງຫາງນາ ທີ່ວຽງລາຊຽວນີ້ຄະ. ທີ່ຕັ້ງຂ່າວງາວໃນເຂດຊຶກ SSPP ແລະ ຊຶກເກົາກ້າງໃນຊຽວກໍມາຝາກຕອນປັນພີ່ນ້ອງຄອບກວ່ານີ້ຄະ. ເມື່ອວານນີ້ນະຄະ ທັບຊຶກ SSPP SSA ທັງຊຶກເກົາກ້າງ MNDAA ເຂົາໄດ້ເປັນປາງຕຶກກັນທີ່ຮິມບ້ານນ້ຳລຸກ ເອີງຫາງນາ ທີ່ວຽງລາຊຽວ ຊຶງໃຕ້ປອດຫ້ອງວ່ານີ້ຄະ. ໃນວັນທີ 1 ເດືອນທັນວາ 2025 ໃນຕອນຄາວຍາມວາຍວັນ 2 ໂມງເຄິ່ງນັ້ນ ໄດ້ຍິນສຽງກ້ອງສຽງໝາກຫຼົງແຕກນັ່ນປັນກວ່າທີ່ທາງເຈີຮິມຮອມບ້ານລຸກນັ້ນ ຮາວແຮງໄວ້ເສຍແລະ ຄົນເມືອງໃນພື້ນທີ່ເຂົາລາດແນວ່າ ເປັນຊຶກໃຕ້ ແລະ ຊຶກເກົາກ້າງເຂົາເປັນປາງຕຶກກັນວ່ານີ້ຄະ. ຄົນເມືອງໃນພື້ນທີ່ກໍໜຶ່ງລາດແນວ່າ ໃຈເຮົາຄະ ຍາມວາຍວັນໃນຊຶກໃຕ້ SSPP ແລະ ຊຶກເກົາກ້າງເຂົາເປັນປາງຕຶກກັນ ສຽງກ້ອງສຽງໝາກເຂົາໂຮນປັນກວ່າສຽງຄະ. ປາງຕຶກໃນເປັນເຈີຮິມຮອມບ້ານນ້ຳລຸກຄະ ອັນມີທີ່ຮິມເສັ້ນທາງຫຼົງ ອັນລຸກທີ່ສີປໍຂຶ້ນກວ່າທາງລາຊຽວນັ້ນເຂົາ. ພໍຖອມດ້ວຍເງົາລາຍມາໄດ້ກໍເປັນຝ່າຍຊຶກເກົາກ້າງເຂົາ ແຕ່ຢື້ປະຕິມາຍສູງຊຶງໃຕ້ SSPP ເຂົາອ່ອນຕາງວ່ານີ້ຄະ. ຍາວກໍສືບລາດແນແທງວ່າ ຈຳໜັງຄາດໄລ່ຮູ້ມານັ້ນໄດ້ກໍວ່າ ເມື່ອຄາວຍາມກາງໃນ 9 ໂມງນັ້ນ ສອງຝ່າຍໄດ້ອຸບໂອ້ງົບງີ້ກັນອຳໄລນີ້ຄະ. ຝ່າຍຊຶກເກົາກ້າງເຂົາໃນຊ້ຳ ເດດເຕັກຈະໃຫ້ຝ່າຍຊຶກໃຕ້ຖອຍປັນໃນແລະ ຕໍ່ດຽວໃນສຽງກ້ອງສັ່ງແຕກນັ້ນກວ່າວ່ານີ້ຄະ. MNDAA ແລະ ທັງ SSPP ເຂົາໄດ້ອຸບໂອ້ງົບງີ້ລອງບັນຫາໜ້າທີ່ຊ້ອນ ເມື່ອປາຍເດືອນເອເປີ ໃນວັນທີ 29 ແລະ ໃນວັນທີ 30 ນັ້ນ ສອງຝ່າຍອຸບໂອ້ຕົກລົງກັນອຳໄລ ແລະ ທັງສອງຝ່າຍໄດ້ເພີ່ມແຖມເອັນແຮງຊຶກໜັງກັນໄວ້ເສ. ຝ່າຍຊຶກເກົາກ້າງເຂົາໃນ ຈອມເອົາຊຶກເຂົ້າເອີມຈຳກັບຊຶກໃຕ້ SSPP ໄວ້ອຳປັນຜາດສາຍຫູສາຍຕາເຂົານີ້ຄະ. ແຕ່ເມື່ອໃນວັນທີ 28 ແລະ ໃນວັນທີ 29 ເດືອນທັນວານັ້ນກໍທັບຊຶກ SSPP ແລະ ຊຶກເກົາກ້າງ MNDAA ເຂົາ ໄດ້ເປັນປາງຕຶກກັນທີ່ເຈີໃນເອີງນ້ຳມ້າ ແລະ ບ້ານຫານນາ ອັນມີທີ່ໃນແກ່ວຽງສີປໍ ແລະ ລາຊຽວນັ້ນເສຍແລະ ເມື່ອໃນເດືອນເມໃນກໍສອງຝ່າຍໄດ້ເປັນປາງຕຶກກັນແທງຫຼາຍປອກຫຼາຍກຳເໝືອນກັນເສ. ຕໍ່ເຖິງຍາມດຽວໃນສອງຝ່າຍໄດ້ເປັນປາງຕຶກກັນມາຍອມ 24 ປອກຍາວເສຍແລະ ເຮັດໃຫ້ຄົນຊຶກທັງສອງຝ່າຍໄດ້ບາດເຈັບລູ້ຕາຍໜັງກັນນີ້ຄະ. ໃນຊຶງໃຕ້ປອດຫ້ອງໃນ ວາຍແຜນການຢັນຊຶກ 1027 ຍາວໂຕກວ່ານັ້ນ ເຮັດໃຫ້ຊຸມຍິບກອງກາງຊາວເຄີ ເໝືອນໜັງຊຶກປະລອງ TNLA ຊຶກຂາງ KIA ຊຶກເກົາກ້າງ MNDAA ແລະ ທັບຊຶກໃຕ້ SSPP ເຂົາຊະໄດ້ເປັນບັນຫາລອງໜ້າດິນກັນເສຍແລະ ຜິດມໍກັນມາເຄີໆເຍີໆນີ້ຄະ. ໂອເຄ ໃນກໍເປັນຂ່າວງາວລອງຊຶກໃຕ້ SSPP ເຮົາຄະ ຖືກຊຶກເກົາກ້າງເຂົາເຕັກຈະໃຫ້ຖອຍອອກປັນໃນພື້ນທີ່ເມືອງໃຕ້ປອດຫ້ອງ ແລະ SSPP ເຮົາຄະກໍອຳຍອມຖອຍອອກປັນຊຶກເກົາກ້າງເຂົາ ຍ້ອນນັ້ນແຫຼະທັງສອງຝ່າຍຈັ່ງໄດ້ເປັນປາງຕຶກກັນນີ້ຄະ. ໂອເຄ ໃນກໍເປັນລອງໂຕ້ໜຶ່ງຕັ້ງຝ່າຍປະຕິມາຍສູງຊຶງໃຕ້ ແລະ ທັບຊຶກເກົາກ້າງເຂົາໃນຄະເນາະ. ກໍເມື່ອໃນວັນທີ 1 ໃນນະຄະ ມີລອງປືດຢື້ກັນນະຄະ ກໍກະວ່າລອງລູ້ຕາຍບາດເຈັບ ແລະ ທັງສອງຝ່າຍໄດ້ກໍໄປໄລ່ຮູ້ຈ້ອມໃນຄະເນາະ. ສັງເກີດວ່າມີຂ່າວຄືບໜ້າເຊິ່ງຄືແທງໃນກໍໄດ້ຂຶ້ນມາສືບຕ່າງປືນເພປັນ ໃຫ້ພີ່ນ້ອງເຂົາພໍໄດ້ຮູ້ຫັນກວ່າຈ້ອມກັນນະຄະ. ເຊິ່ງຄືກໍດັ່ງສື່ຂ່າວຄະ ຍ້ອນສູ້ປັນໃຫ້ປະຕິມາຍສູງຊຶງໃຕ້ ກໍຊຶກກໍຫານເຂົາລອດເພລອດຫຼານ ແລ້ວກໍເອົາອ່ອງເປ້ໄລ່ຜູ້ຂຽນເສກຳໃນຄະ. ສືບສຽນແນວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຍ້ອນປາງເລືອກຕັ້ງ ແລະ ຂອງສີຊຶກມານເຕກຶດຢື້ແທງຕາ 1 ເດືອນໃນຄະ. ຂອງສີຊຶກມານປືນເຜົາວ່າ ຍ້ອນວ່າເຕຈັດເຮັດປາງເລືອກຕັ້ງໃນປີ 2025 ໃນແລະ ໜັງຫືບ້ານເມືອງເຕກັດເຢັນນັ້ນ ຈັ່ງໄລ່ເຕີແທງຄາວຍາມກຶດຕຶກກັນຕໍ່ພໍເຖິງເດືອນທັນວາໃນປີ 2025 ໃນສຽງໃນຄະ. ເລີຍຊິນັ້ນເອົາຕັ້ງຊ່ອຍແຖມຕີນອກເມືອງເສຍຍາວ ແລະ ໂລປົກປ້ອງອ່ອງຕີເຈີນໄດ້ທົບເພແຜ່ນດິນໄຫວອີງສັນ ແລະ ຈັ່ງໄລ່ເຕີຄາວຍາມກຶດຕຶກກັນໃນແທງໃນຄະ. ຍາວກໍລອງຂ່າວກຶດຢື້ກັນນັ້ນ ຢູ່ທີ່ທັບຈຸ້ມຍິບກອງກາງຊາວເຄີ ແລະ ທັບຈຸ້ມລຸກຟື້ນເຂົາ ຢ່າໄປຕຶກຕໍ່ທັບປາງຊາວຊຶກມານເຂົາ, ຢ່າຕຶກແຖວກ້າຕໍ່ຕ່າງເຂົ້ານ້ຳຕ່າງກິນ, ຢ່າໄປຫອມເອັນແຮງຊຶກ, ຢ່າມີພອດຈຸ້ມ, ຢ່າຄອກໜ້າທີ່ ຊື່ໃນວ່າໃນຄະ. ຂອງສີຊຶກມານເຂົາປືນເຜົາເຕີຄາວຍາມການກຶດຕຶກວ່າໃນເສຍຕາ ກ້ອຍກາເຂົາຍັງຕຶກໂທດຊຶກ ເຂົາຕຶກໜ້າລິນ ທັບຊຶກລຸກຟື້ນເຂົາກຸມຖິ້ງໄວ້ເສຍແລະ ເອົາເຮີມິນປ່ອຍໝາກໃສ່ແທງ ຢື້ໝາກຫຼົງເອົາເຄື່ອງໂຕນຊື່ໃນປ່ອຍໝາກໃສ່ກູວັນໃນຄະ. ປາງຕຶກໃນເປັນກູຕີຄະນະ ອຳວ່າໄດ້ເປັນໃນເມືອງໃຕ້ປອດຫ້ອງ ໃນເມືອງຍາງ ເມືອງຍາງແຫຼງ ຊື່ໃນກໍເປັນປາງຕຶກກູຕີໃນຄະ. ຊຶ່ງມັນກໍໄດ້ກຶດຕຶກຄະ ອັນນັ້ນເປັນຂໍ້ປືນເຜົາ ຕາໃຫ້ເปิ้ນກຶດຕຶກຕໍ່ເຂົາເວີຍໃນຄະເນາະ. ໄວ້ເສເປັນເພແຜ່ນດິນໄຫວ ໃນເມືອງໂຮມຕຸມ ເມື່ອໃນວັນທີ 28 ເດືອນທັນວາ 2025 ໃນ ຂອງສີຊຶກມານເຂົາຕຶກເອົາເຮີມິນປ່ອຍໝາກຕົກໃສ່ດີໄດ້ເຕີງເສແກງ ເຕີງຕາເລີ ເມືອງຂາງ ເມືອງຍາງແຫຼງ ແລະ ໜ້າລິນຈຸ້ມລຸກຟື້ນເຂົາກຸມຖິ້ງຊື່ນັ້ນເສ ໝາກໄດ້ຕົກເຕີງຍາກກົ້ນເມືອງ ແລະ ລູ້ຕາຍໂຄປາກກໍມັນກວ່າໃນຄະ. ນັ້ນຂອງສີຊຶກມານເຂົາເອົາເຮືອບິນປ່ອຍໝາກໄນ ປົ່ນມາເມື່ອໃນວັນທີ 12 ເດືອນທັນວາ 2025 ຄາວຍາມກາງໃນໝອກ 9 ໂມງນັ້ນ ເຂົາປ່ອຍໝາກຕົກໃສ່ໂຮງຮຽນທີ່ບ້ານອົງເຕັງ ເຈເວງ ຕີແປຢິນ ເຕີງເຈແກງ ແລະ ເຮັດໃຫ້ຕຶງຍາມໝໍສອນສອງກໍ ແລະ ລູກຮຽນ 22 ກໍ ໂຮມທັງໝົດ 24 ກໍໄດ້ລຸຕາຍກວ່າໃນຄ່ະ. ສຳລັບທາງສື່ຂ່າວ DVB ເກັບເສັ້ນສາຍໝາຍໄວ້ນັ້ນ ວ່າແຜ່ນດິນໄຫວໃນວັນທີ 28 ເດືອນທັນວາ 2025 ຕໍ່ໄປເຖິງໃນວັນທີ 15 ເດືອນທັນວາ 2025 ນີ້ ຊຶກມານເຂົາເອົາເຮືອບິນກໍປ່ອຍໝາກໃນເມືອງໂຮມຕຸມຫຼາຍໆທີ່ ຢື້ໝາກລົງຕົກ 663 ປອກເສຍແລະ ຄົນເມືອງ ແລະ ຄົນຊຶກໃນທັບຊຶກລຸກຟື້ນເຂົາໄດ້ລຸຕາຍກວ່າ 456 ກໍໃນຄ່ະ. ໂອເຄ ໃນກໍເປັນຂ່າວງາວໃນຄ່ະເນາະ ລອງຕົງໜຶ່ງ ຝ່າຍທາງຊຶກມານເຂົາປືນເຜົາວ່າຕິດຕໍ່ອາຍຸໃນການກຶດຕຶກກວ່າໃນຄ່ະ ປືນເຜົາຫຼາຍໆກໍຄ່ະນະ ອຳເຮັດຈອມເຂົາປືນເຜົາເຮັດປອກໃນຄ່ະ. ອັນນີ້ເປັນລາຍສ້າງຂອງສີຊຶກມານເຂົາຢູ່ແລ້ວໃນຄ່ະເນາະ. ສືບສຽນແນວຄ່ະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງແຮງການມຽນມາແວ່ນໂຕກາ ຍາລົດໄຟຟ້າເສຍລຸຕາຍໃນຄ່ະ. ລາຍງານສື່ຂ່າວໄທເຂົາຕາງໄວ້ວ່າ ເມື່ອໃນວັນທີ 31 ເດືອນທັນວາ 2025 ມີແຮງການມານຫຼາຍໆກໍຂີ່ກາສອງແຖວ ລົງການເສຍແລະ ອັນທີ່ປອກເມືອຂອງຂຶ້ນໃນຄ່ະ ພໍຮອດແຜວທີ່ເສັ້ນທາງນະລົງມິດມະຫາໄຊ ເຈດອນສະໝຸດສາຄອນ ເມືອງຈຶ່ງໄທນັ້ນ ຕົກໃຈເສຍແລະອ່ອນກັນແວ່ນໂຕກາໃນຄ່ະ. ເມື່ອກາຕຶກລັດຂ້າມທີ່ເສັ້ນທາງລົດໄຟຢູ່ນັ້ນ ຄົນເໜືອກາຖາມວ່າກາຕຽມປົນໃດໃນແລະ ຮ້ອງແສນແວ່ນໂຕກາ ຍາລົດໄຟຟ້າເສຍແລະ ອິດກວ່າໄດ້ລຸຕາຍເຖິງທີ່ກໍໜຶ່ງໃນຄ່ະ. ໄດ້ຮູ້ວ່າເຊື້ອເຂົາໄດ້ເຮັດການກາງຄືນເສຍແລະ ພ້ອມລົງການເມື່ອຄາວຍາມກາງໃນ 8 ໂມງ ມີເຂົາຢູ່ຫົກກໍອ່ອນກັນແວ່ນຕົກ ຕາຫ້າກໍແວ່ນຕົກຕັນລອດຢູ່ເສຍຕະ ອັນເປັນນາງຍິງກໍລື່ນສຸດແຕ່ກໍອຳຕັນປົນແວ່ນຕົກ ອຳລຸກໄລ່ ຊ້ຳແມ່ນເມື່ອລົດໄຟມາຈຳແຮງ ກ່ອນລຸຕາຍນັ້ນຊື່ຮ້ອງວ່າ ມາຜິວຜິວ ອາຍຸ 28 ປີ ຖືກລົດໄຟອິດ ເປັນກວ່າສອງປອດ ລຸຕາຍເຖິງທີ່ ລົດໄຟກໍໄດ້ກຶດກວ່າທີ່ນັ້ນວ່າໃນຄ່ະ. ຄົນຫໍລົດໄຟລາດວ່າ ຂາຫໍລົດໄຟມາເໝືອນເຊິ່ງໜັງກູປອກນັ້ນກ້ວຍຂະ ກ້ວຍກາເມື່ອຈຳເຕເຖິງທີ່ເປັນເພກຶ່ງກາງນັ້ນ ຂາຫັນກາລຳໜຶ່ງ ເຕລັດຜ່ານຂ້າມເໜືອເສັ້ນທາງລົດໄຟຢູ່ ຂາກໍແນດເຕະຄອນປັນຟາງເຂົາ ກ້ວຍກາວ່າກາລຳນັ້ນອຳກຶດ ຕຶກສືບຫໍຂ້າມຢູ່ ເຮັດນັ້ນເສຍແລະເອົາເປັນເພກຶ່ງກາງກວ່າ ຈຳດີຈອມພວນໄດ້ລຸຕາຍກວ່າເຕະໆວ່າໃນຄ່ະ. ໂອເຄ ໃນກໍເປັນຂ່າວງາວໄຮຈະແນວເນາະ ໝອງໃຈຈອມພີ່ນ້ອງແຮງການຍານເມືອງໃນຄ່ະ ອັນລະເປັນຄົນເຄືອໝັ້ນເນາະ ອັນແວ່ນໂຕກາໃນຄ່ະ ໃນເມືອງໄທໃນຄ່ະເນາະ ອຳບໍ່ມີວິລິຍະໃນການຂັບຂີ່ລົດກັນໃນຄ່ະເນາະ. ມີອັນເຮກຶດໄວ້ຢູ່ເສຍຕາກໍ ບາງກໍຍັງຕຶກຫໍລົດກາຂ້າມເສັ້ນທາງລົດໄຟຢູ່ໃນຄ່ະ. ເອົາຄ່ະ ກຳລື່ນສຸດໃນກໍຍິນຊົມນັບຢອມຂົງໝູນເຖິງພີ່ນ້ອງຜູ້ກຳແຖມປັນແຮວເຂົາທາງສຽງເຂົາ ຍິນຊົມນັບຢອມຢ່ານຳເສ ຂ່າວໃຈກໍລຽບມາສົ່ງຄ່ະ.